ܚܙܝܢ̈ܐ ܡܘܚܒ̈ܐ، ܐܕܝܐ ܐܕܝܘܡ ܡܢܕܪܫ ܓܘ ܡܬܐ ܕܐܘܪܡܝ ܝܘܚ ܓܘ ܐܬܪܐ ܕܪܘܣܝܐ. ܬܦܝܩ ܠܢ ܒܚܕ ܡܝܩܪܐ ܡܘܚܒܐ ܕܒܢܝ̈ ܐܘܡܬܢ، ܩܕ ܠܫܢܐ ܕܝܢ ܪܒܐ ܪܒܐ ܨܦܝܝ ܗܡܙܘܡܐ ܝܠܗ. ܬܘܚܡܢܢ ܗܡܙܡܚ ܥܡܗ ܚܙܚ ܡܢܝ ܝܠܗ. ܐܢܐ ܥܡ ܝܩܪܬܐ ܓܢܐ، ܥܡ ܝܩܪܐ ܦܘܠܘܣ ܝܘܚܢܢ ܒܫܩܠܐ ܝܠܗ ܐܗܐ ܦܝܠܡܐ. ܫܠܡܐ ܥܠܘܟ ܡܝܩܪܐ. ܫܝܢܐ. ܫܠܡܐ ܥܠܘܟ ܡܝܩܪܐ ܒܬܢܝ، ܪܒܐ ܒܚܕܝܐ ܝܘܚ ܬܦܩܚ ܥܡܘܟ. ܫܝܢܐ، ܐܢܐ. ܛܒ، ܬܢܝ، ܒܒܘܟ، ܣܒܘܟ، ܒܪܘܢ ܡܢܝ ܝܘܬ، ܫܡܐ ܬܢܝ ܝܠܗ. ܐܢܐ ܒܪܘܢ ܝܘܢܢܘܦ ܘܠܘܕܝܐ. ܣܒܘܢܝ ܝܘܢܢܘܦ ܕܘܝܕ. ܢܢܘܢܬܝ ܝܘܢܢܘܐ ܐܠܝܫܒܥ. ܡܢ ܐܝܪܢ ܐܬܝܢܐ، ܡܢ ܐܛܠܟܢܬ. ܠܐ ܒܕ ܫܢܬܐ ܕܟܡܐ ܐܬܝܢܐ ܢܚܐ. ܡܘܕܝ ܝܠܗ، ܒܠܟܐ ܕܟܠ ܒܒܐ ܕܫܢܬܐ ܕ24. ܓܘ ܐܪܡܢܝܐ ܚܝܐ ܚܕ ܟܡܐ ܫܢ̈ܐ، ܚܪܬܐ ܠܐܟܐ ܐܬܝܢܐ ܟܣ ܩܙܩ. ܘܚܪܬܐ ܠܐܟܐ ܣܒܘܢܝ ܘܐܚܘܢܗ ܘܐܚܪܢܐ ܐܚܘܢܐ، ܠܐܟܐ ܡܬܪܨܢܐ ܒܝܬ ܗܘܝ، ܐܝ ܐܘܪܡܝܐ ܗܘܝܢܐ، ܫܡܐ ܡܘܬܝܢܐ ܐܘܪܡܝܐ. ܒܒܝ، ܡܘ ܒܒܝ، ܚܝܫܐ ܝܠܗ ܠܕܐܘܐ، ܕܪܐ ܡܢ ܬܡܐ، ܓܘ ܕܐܟܝ، звание капитан. Офицер, капитан. ܗܝ، офицер, капитан. ܡܘ، ܐܢܝ ордена ܕܐܟܝ ܝܢܐ، ܠܫܢܐ ܣܘܪܝܐ ܠܐ ܝܢܐ. медаль، ордена، ܪܘܒܐ ܗܝ، ܪܘܒܐ ܫܩܠ ܠܗ медаль، ܨܦܝܝ ܬܡܐ ܦܠܫ ܠܗ، ܐܬܐ ܠܗ. ܐܪܒܥܐ ܐܚܘܢܘ̈ܬܝ ܚܝܫܐ ܗܘܐ ܥܠ ܕܐܘܐ، ܬܪܝ ܐܚܘܢܘ̈ܬܝ ܩܛܝܠܐ ܝܢܐ، ܬܪܝ ܐܬܐ ܠܗ ܠܐܟܐ. ܐܠܗܐ ܡܢܚ ܠܗܘܢ. ܐܠܗܐ ܡܢܚ. ܬܪܝܡܢ ܡܢ ܩܕܡ ܐܕܝܐ 9 ܒܐܝܪ ܝܗܘܐ ܙܘܝܚܐ، ܡܘܬܒ ܠܗܘܢ ܦܝܟܚܐ ܥܠ ܬܘܚܪܘܢܝܐ ܕܐܢܝ ܦܪ̈ܨܘܦܐ ܕܓܘ ܦܠܫܐ ܬܪܝܢܐ ܕܚܝܫܐ ܝܢܐ ܠܐ ܝܢܐ ܕܝܪܐ. ܐܚܘܢܘ̈ܬܐ ܕܝܘܟ ܙܐ ܬܡܐ ܝܗܘܐ ܫܡܢ̈ܐ؟ ܗܝ، ܠܐܟܐ. ܡܢܝ؟ ܐܚܘܢܘ̈ܬܐ ܕܒܒܝ. ܐܚܘܢܘ̈ܬܐ ܕܒܒܘܟ. ܗܝ. ܝܘܢܢܘ ܐܠܟܣܝ، ܩܛܝܠܐ ܝܢܐ ܚܘܬ ܪܣܛܘܦ. ܗܘ ܐܚܪܢܐ ܘܣܝܠܝ ܒܘܫ ܙܥܘܪܐ، ܩܛܝܠܐ ܝܢܐ ܓܘ ܦܪܝܒܠܬܝܩܐ. ܬܡܐ. ܙܐ ܬܡܐ ܐܕܝܐ ܓܘ ܕܐܟܝ، сиротское кладбище ܠܐ ܒܕ. ܗܝ، ܫܡܢ̈ܐ ܬܡܐ. ܐܢܬ ܡܐܝܟܐ ܝܘܬ؟ ܐܘܪܡܝ ܒܚܝܐ ܝܘܬ؟ ܕܐܗܐ ܡܬܐ ܝܢ ܡܢ ܕܘܟܬܐ؟ ܠܐ، ܐܢܐ ܠܐܟܐ ܚܝܐ ܝܘܢ ܗܘܐ، ܚܪܬܐ ܚܝܫܐ ܝܘܚ ܗܘܐ ܓܘ ܒܐܟܘ. ܓܘ ܒܐܟܘ ܩܪܐ ܠܝ، ܡܢ ܬܡܐ ܓܘ ܥܣܟܪ ܚܫ ܠܝ، ܬܪܝ ܫܢ̈ܐ ܗܘܝܢ ܗܘܐ ܬܡܐ، ܡܢ ܬܡܐ ܐܝܕܢ ܦܪܩ ܠܝ، ܓܘ университет ܥܒܪܝ، юридический lawyer ܗܘܝܢ، ܡܢ ܬܡܐ ܐܬܝܢ ܓܘ ܩܘܩܣ، ܟܝܣܠܘܒܘܕܣܟ، ܬܡܐ ܦܠܝܚܐ ܝܘܢ ܗܘܐ، ܕܐܟܝ ܐܡܪܢ، ܠܫܢܐ ܬܘܪܟܝܐ مستنطق ܗܘܝܢ ܗܘܐ، ܠܫܢܐ ܣܘܪܝܐ ܠܐ ܝܢܐ ܒܕܐܟܝ ܬܢܢ. ܣܚܣܝܢܐ. ܣܚܣܝܢܐ، ܗܝ. ܘܚܪܬܐ ܗܘܝܢ ܗܘܐ رئيس ܕܣܚܣܝܢܐ، 11 ܫܢ̈ܐ. ܚܪܬܐ ܚܫ ܠܝ ܦܢܣܝܐ. ܐܕܝܐ ܐܝܬܠܝ 11، 11 lawyer، ܐܢܐ ܓܘܪܐ ܝܘܢ. ܓܘܪܐ ܝܘܢ، ܗܝ، ܦܠܚܢܐ ܝܘܢ ܓܘ ܟܝܣܠܘܒܘܕܣܟ، ܦܝܬܝܓܘܪܣܟ، ܗܕܟܐ ܦܠܚܢܐ ܝܘܢ. ܬܪܝ ܝܠ̈ܐ ܙܥܘܪ̈ܐ ܐܝܬܠܝ، ܒܪܘܢܘ̈ܬܝ، ܐܢܐ ܕܐ юридический ܦܪܝܩܐ ܝܢܐ. ܫܡܐ ܡܘ ܝܠܗ؟ ܟܘܣܬܝܐ، ܘܕܝܡ، ܐܕܝܐ ܒܚܝܐ ܝܢܐ ܓܘ ܟܪܣܢܘܕܪ. ܟܡܐ ܫܢ̈ܐ ܝܢܐ؟ ܟܡܐ ܫܢ̈ܐ ܝܢܐ ܟܘܣܬܝܐ، ܟܡܐ ܙܘ، почти 40. ܗܘ ܙܥܘܪܐ 2 ܫܢ̈ܐ ܒܘܫ ܙܥܘܪܐ. ܐܘܦ ܐܢܝ lawyer ܝܢܐ ܩܪܝܐ. ܐܘܦ ܐܢܝ lawyer ܝܢܐ، ܗܝ. ܒܒܐ ܘܬܪܝ ܒܢܘܢ̈ܐ ܝܢܐ lawyer. ܗܝ. ܬܠܬܐ، ܬܠܬܐ ܗܘܝܢܐ. ܐܢ ܚܕ ܝܘܡܐ ܩܡ ܕܒܩܝ ܠܗ ܒܬ ܐܬܬ ܦܪܩܬ. ܐܕܝ ܕܐܢܐ ܒܓܐ، ܓܢܛܘܪ ܥܠ lawyer. ܗܝ؟ ܗܝ، ܓܫܩܐ. ܟܡܐ ܢܘܓ̈ܐ ܐܝܬܠܘܟ؟ ܬܠܬܐ، ܐܫܬܐ، ܐܫܬܐ؟ ܬܠܬܐ ܒܢܘܢ̈ܐ، ܬܪܝ ܒܢܬ̈ܐ. ܕܐܟܝ ܬܠܬܐ ܒܢܘܢ̈ܐ؟ ܬܠܬܐ ܒܢܘܢ̈ܐ. ܗܝ، ܬܠܬܐ، ܬܪܝ ܒܢܘܢ̈ܐ، ܗܝ، ܗܝ. ܒܪܫܡܝ ܚܕ ܓܘܪܐ ܘܝܬܠܝ، ܘܐܚܪܢܐ ܕܐ ܓܝܘܪܓܝ، ܙܥܘܪܐ، ܫܡܐ ܕܒܒܝ ܘܠܘܕܝܐ. Лида, давай быстрее, Лида! ܬܪܝ ܟܟܝ̈ܐ. Быстрее! ܗܝ، ܐܠܗܐ ܚܡܝ ܠܗܘܢ، ܐܠܗܐ ܢܛܪ ܠܗܘܢ. ܗܡܘܢܐ ܝܘܚ ܩܕ ܐܘܦ ܐܢܝ ܒܕܐܗܐ ܠܫܢܐ ܕܐܢܬ ܗܡܙܘܡܐ ܝܘܬ، ܐܢܝ ܙܐ ܗܡܙܡܝ. ܒܬܪ ܟܡܐ ܫܢ̈ܐ ܐܢܫ̈ܐ ܐܚܪ̈ܢܐ ܐܬܝ ܬܦܩܝ ܒܝܗ. ܬܢܝ ܣܘܪܝܝܐ ܝܘܚ، ܐܬܘܪܝܐ ܝܘܚ، ܗܡܙܡܝ ܐܗܐ ܠܫܢܐ، ܐܗܐ ܩܬܢ ܚܕܘܬܐ ܓܘܪܬܐ ܝܠܗ. ܐܢܐ ܡܢ ܐܘܪܡܝ ܕܐܝܪܢ ܐܬܝܐ ܠܐܟܐ، ܠܐ ܝܠܗ ܪܘܣܝܐ ܕܝܢ ܓܒܢܝ ܝܠܗ. ܗܘ ܒܣܝܡܐ ܡܝܩܪܐ ܪܘܒܢ، ܒܪܙܘܓܐ ܕܡܝܩܪܬܐ ܓܢܐ، ܩܬܝ ܫܘܬܦܘܬܐ ܐܬܝܐ ܠܝ ܠܐܟܐ. ܗܘ ܠܫܢܐ ܗܡܙܘܡܐ ܝܘܚ ܩܐ ܒܒܐ ܣܒܐ ܕܝܘܟ ܗܡܙܘܡܐ ܝܘܚ ܓܘ ܐܝܪܢ. ܐܗܐ ܟܡܐ ܚܕܘܬܐ ܝܠܗ، ܐܢ ܠܐ ܗܘܚ ܗܘܐ ܠܫܢܐ ܒܝܕܥܝܐ، ܐܕܝܐ ܓܢܐ ܠܙܡ ܬܪܓܡܐ ܗܘܐ ܠܗ ܗܡܙܡܢ. ܠܐ، ܪܒܐ ܨܦܝܝ ܗܡܙܡܝ، ܒܢܝ̈ ܐܘܪܡܝ ܨܦܝܝ ܝܕܥܝ ܠܫܢܐ. ܡܝܩܪܐ ܘܝܬܠܝ، ܢܒܐ ܓܘ ܛܒܘܠ ܓܘ ܟܡܢܕ ܕܟܪܣܢܕܪ. ܒܪܩܕܐ ܠܕܫܬܐ ܕܪܩܕܐ ܕܟܪܣܢܕܪ. ܒܘܫ ܨܦܝܝ ܡܢܗ ܟܘ ܐܢܫܐ ܠܐ ܝܠܗ ܒܪܩܕܐ. ܐܠܗܐ ܡܘܠܦܐ ܠܗ. So، ܠܐ ܢܘܢܬܝ. ܐܘܝܐ ܒܣܡܬܐ. ܡܘܕܝ ܗܡܙܡܢ ܐܝܬܠܘܟ ܩܐ ܟܠܗ ܐܬܘܪ̈ܝܐ؟ ܩܐ ܟܠܗ ܐܬܘܪ̈ܝܐ ܐܢܐ ܗܡܙܡܢ ܐܝܬܠܝ ܓܪܓ ܓܡܥ ܓܘ ܚܕ ܟܘܚܐ ܠܐ ܓܡܥ، ܠܐ ܡܨܝ ܓܡܥ. ܓܪܓ ܚܕ ܐܘܪܓܢ ܥܒܕ ܓܘ ܟܠܗ ܕܘܢܝܐ. ܚܕ ܦܘܠܝܛܝܩܐ ܗܘܝܐ. ܚܕ направление. ܚܕ، ܟܠ ܚܕ، ܗܝ. ܟܡܐ ܗܘ ܥܕܢܐ ܨܦܝܝ ܗܘܝܐ ܩܐ ܣܘܪܝܐ. ܐܝ ܥܕܢܐ، ܚܕ ܐܚܪܢܐ ܠܐܟܐ ܠܐ ܒܘܠܐ، ܗܘ ܐܚܪܢܐ ܬܡܐ، ܬܡܐ، ܬܡܐ. ܩܐ ܬܚܡܢܬܐ ܕܝܘܟ، ܩܐ ܕܝܘܬ lawyer، ܚܕ ܐܚܟܝ ܕܚܕܬ ܠܘܟ ܢܣܝܢܐ. ܕܐܟܝ، ܒܡܘܕܝ ܦܨܠܚ ܡܢ ܟܡ ܡܨܚ ܓܡܥܚ ܠܘܝܕܐ؟ ܡܣܒܒ ܗܠ ܐܕܝܐ ܠܐ ܝܘܚ ܡܘܢܬܝܐ ܓܡܥܚ. ܐܕܝܐ ܕܐܟܝ ܓܡܥܚ؟ ܡܘܕܝ ܐܘܪܚܐ ܐܝܬ؟ ܢܝܚܐ ܢܝܚܐ، ܕܪ ܗܡܙܡܚ ܗܘܐ. ܐܢܬ ܐܬܐ ܠܘܟ ܡܢ ܗܘܠܢܕ. ܗܝ. ܗܘ ܐܚܪܢܐ ܕܪ ܐܬܐ ܡܢ ܥܝܪܩ، ܗܘ ܐܚܪܢܐ ܠܐ ܡܒܕܐ ܡܝܟܐ ܡܢ ܓܪܡܢܝܐ، ܐܡܪܝܟܐ، ܕܪ ܚܕ ܚܕ ܐܢܫܐ ܕܐܬܐ ܗܡܙܡܚ، ܚܕ ܡܢܕܝ ܟܬܒܚ، ܐܝ ܐܢܬ ܠܐ ܒܠܬ ܬܡܐ ܓܘ ܗܘܠܢܕ ܡܚܙܬ، ܗܘ ܐܚܪܢܐ ܬܡܐ ܐܚܢܢ ܠܐܟܐ، ܫܘ ܓܡܥܚ، ܢܝܚܐ ܢܝܚܐ. ܐܢܬ ܬܚܡܘܢܐ ܝܘܬ ܐܝܟ ܚܕ lawyer، ܬܚܡܘܢܐ ܝܘܬ ܚܕ ܝܘܡܐ ܐܚܢܢ، ܐܗܐ ܡܠܬܐ ܕܝܢ ܩܕ ܒܘܪܒܙܐ ܝܘܚ ܓܘ ܟܠܗ ܕܘܢܝܐ، ܟܐ ܡܨܚ ܓܡܥܚ ܠܘܝܕܐ ܝܢ ܠܐ؟ ܡܨܚ. ܡܨܚ. ܐܝܬ ܚܕ ܐܝܬܠܢ ܗܘ ܕܐܟܝ ܡܝܟܬܬ ܗܕܐ. ܗܝ، ܐܝܬܠܢ ܕܪ ܓܡܥܚ. ܕܪ ܓܡܥܚ، ܗܝ. ܘܙܠܝ ܗܘܝܐ ܐܢܬ ܓܘܪܐ ܛܘܝܬ ܐܢܐ ܙܥܘܪܐ ܠܐ، ܒܪܕܢ ܠܐ ܬܚܡܢܚ. ܠܐ ܬܚܡܢܚ. ܕܪ ܬܘܣܬܠ ܒܘܬ ܣܘܪܝܐ ܝܠܗ، ܚܝ̈ܐ ܕܣܘܪܝܐ ܕܪ ܬܚܡܢܚ. ܐܕܝܐ ܚܕܟܡܐ ܙܐ ܦܘܠܝܛܝܩܝܐ ܗܡܙܡܚ. ܐܚܬܘܢ lawyer ܝܬܘܢ. ܓܘ ܕܘܢܝܐ ܐܝܬܠܢ ܪܒܐ ܣܘܪܝܝܐ، ܐܬܘܪܝܐ ܩܕ ܐܘܦ ܐܢܝ lawyer ܝܢܐ. ܗܝ. ܗܪ ܒܕܡܝܐ ܝܢܐ ܠܕܐܗܐ ܡܠܬ، ܠܕܐܗܐ ܐܘܡܬܐ ܩܕ ܒܘܪܒܙܐ ܝܘܚ، ܐܝܬܢ ܓܘܗ ܚܕܟܡܐ ܐܢܫ̈ܐ ܪ̈ܫܢܐ ܝܢܐ، ܓܘܪ̈ܢܐ ܝܢܐ. ܐܢ ܚܕ ܝܘܡܐ ܐܬܐ ܠܗܘܢ 10 lawyer ܕܕܘܢܝܐ، ܐܬܘܪ̈ܝܐ ܓܡܥ ܠܗܘܢ ܠܐܟܐ، ܡܢܘܟܘܢ ܡܘܕܝ ܝܕܥ ܠܗ ܗܘܡܙܡ ܠܗܘܢ. ܐܢܬ ܒܬ ܩܒܠܬ ܚܕ lawyer ܐܚܪܢܐ ܩܕ ܐܬܝܐ ܝܠܗ ܡܢ ܐܡܪܝܟܐ ܝܢ ܡܢ ܐܘܣܬܪܠܝܐ، ممكن ܡܢܘܟ ܒܘܫ ܙܘܕܐ ܒܝܕܥܝܐ ܝܠܗ، ܩܐ ܕܗܘ ܦܪܫܝܬܘܢ ܪܫܐ ܩܐ ܓܢܘܟܘܢ ܓܘܪܐ. ܐܗܐ ܡܢܕܝ ܒܬ ܥܒܕܬ. ܐܝܢܐ ܐܢܘ، ܐܚܢܢ ܩܡܘܕܝ ܓܘ ܐܘܡܬܢ ܠܐ ܝܘܚ ܡܢܬܘܝܐ، ܟܠ ܚܕ ܒܓܡܥܝܐ ܩܘܒܘܚܝܬ̈ܐ، ܫܘܬܦܘܝܬ̈ܐ، ܐܢ ܗܘܝܐ ܝܠܗ ܡܕܒܪܢܐ، ܐܢ ܡܕܒܪܢܐ ܠܐ ܝܢܐ ܩܒܘܠܐ ܚܕ ܩܐ ܕܗܘ ܐܚܪܢܐ. ܝܢ ܟܠ ܚܕ ܟܣ ܥܒܝܕܐ ܠܗ ܒܘܬ ܗܕܟܐ ܒܘܚܪܝ، ܐܢ ܗܘܝܬܘܢ lawyer ܩܐ ܚܕ lawyer ܐܚܪܢܐ ܒܬ ܩܒܠܝܬܘܢ ܝܢ ܠܐ؟ ܒܣ ܒܬ ܩܒܠܝܬܘܢ. ܐܝܢ ܦܨܘܠܬܐ ܩܕܡܝܬܐ ܝܠܗ ܩܐ ܡܢܬܝܬܐ. ܗܝ، ܗܘܝܬ ܪܒܐ ܒܣܝܡܐ، ܪܒܐ ܚܕܝ ܠܢ ܩܕ ܬܦܩ ܠܢ ܒܝܘܟܘܢ. ܐܚܢܘܟܘܢ ܕܗܘܝܬܘܢ ܒܣܝܡܐ، ܪܒܐ ܨܦܝܝ ܫܘܠܐ ܥܒܕܝܬܘܢ. ܐܚܪܢܐ ܓܫܩܚ ܡܘ. ܓܘ ܕܥܬܝܕ ܡܢܕܪܫ ܒܬ ܗܡܙܡܚ ܡܘܕܝ ܝܕܥ ܠܗ، ܐܢܐ ܒܬ ܐܙܠܢ، ܐܝܢܐ ܡܝܩܪܬܐ ܓܢܐ ܠܐܟܐ ܝܠܗ. ܐܢܐ ܒܬ ܐܙܠܢ. ܐܢܬ ܒܬ ܐܙܠܬ ܪܘܣܝܐ، ܓܢܐ ܠܐܟܐ ܪܘܣܝܐ ܝܠܗ، ܐܢܐ ܠܐ ܦܝܫܢ ܠܐܟܐ ܪܒܐ. ܒܬ ܐܙܠܢ، ܒܬ ܗܘܝ ܠܢ ܬܦܩܬܐ ܡܘܕܝ ܝܕܥ ܠܗ، ܡܢ ܬܚܡܢܝܬ̈ܐ ܕܝܘܟܘܢ، ܡܢ ܢܣܝܢܐ ܕܝܘܟܘܢ، ܡܢ ܫܩܠܐ ܕܝܘܬܪܢܐ، ܒܬ ܗܘܝܬܘܢ ܚܕ ܗܝܒܝ، ممكن، ܡܫܟܚܚ ܦܨܘܠܝܬ̈ܐ ܙܥܘܪ̈ܐ ܙܥܘܪ̈ܐ، ܩܕ ܚܕ ܝܘܡܐ ܐܢܝ ܓܪܒܝ ܣܟܠܗܘܢ ܒܡܨܥܝܘܬܐ ܕܐܢܝ ܝܠ̈ܐ ܒܢܬ̈ܐ ܕܐܝܬܠܢ ܠܐܟܐ. ܗܘܝܬ ܪܒܐ ܒܣܝܡܐ. ܚܝܠܐ ܕܐܠܗܐ، ܫܘܠܢ̈ܐ ܕܐܠܗܐ. ܪܒܐ ܒܣܝܡܐ. ܒܣܝܡܐ. ܒܣܝܡܐ، ܗܘܝܬ ܒܣܝܡܐ. ܦܘܫ ܡܫܝܢܐ.